ଡାକବି ହୋ ସୁଜନେ, ବଲାଙ୍ଗୀରର ବନ୍ଧା କୁବି। ବଲାଙ୍ଗୀରର ବନ୍ଧା କୁବି ହୋ ସୁଜନେ, ବଲାଙ୍ଗୀରର ବନ୍ଧା କୁବି। 5000 ଟଙ୍କା ଦେଲେ ବାବୁକେ ଦେବି। 5000 ଟଙ୍କା ଦେଲେ ବାବୁକେ ଦେବି ହୋ, ବାବୁକେ ଦେବି। ନେଲେ ଆମର ସାଙ୍ଗେ ନେଇଯିବି ହୋ ସୁଜନେ, ଡାକନା କୃଷ୍ଣ ବର୍ମାନ। ନିହେଲେ ଆମର୍ ସାଙ୍ଗେ ନେଇ ଯିମି ହୋ ସୁଜନେ, ଆମର୍ ସାଙ୍ଗେ ନେଇ ଯିମି। ଯେନ୍ ଆମର୍ ବାବୁର ମା ଆର୍ ବାପାକେ, ଇଟା ଖାଲି ମା ବାପାକେ 5000 ଟଙ୍କା ତାଙ୍କର ପୁଅ ଆହାନର୍ ଲାଗି ଲାଗଲା। ନାଇଁ କା ବାବୁ? ତାଙ୍କର ମା ବାପା 5000 ଦେବେ। ଏବେ ତାଙ୍କର ବାବୁକେ ବେଶୀ କରି ଗେଲ କିଏ କରସନ୍ ଜାଣିଛ? ଅଜା ଆଇ। ହୋ, ଯଦି ବାବୁର ଆଇ ଅଜା ଥିବ ହୋ ସୁଜନେ, ବାବୁର ଆଇ ଅଜା ଥିବ। ବାବୁର ଆଇ ଅଜା ଥିବ ହୋ ସୁଜନେ, ବାବୁର ଆଇ ଅଜା ଥିବ। 2000 ଟଙ୍କା ଦେଲେ ନାତିକୁ ନେବ, 2000 ଟଙ୍କା ଦେଲେ ନାତିକୁ ନେବ, ଓ ନାତିକୁ ନେବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ହେ ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ଏବେ ବାବୁର ଆଇ ଅଜା ଦୁଇଟା ଅଛନ୍। 2000 ଲେଖା ଧରିକରି। ତାର ମାମୁଁ ଘର ବାଟୁନ ଯେ ଆସଲେ ବୋଲେରୋ ତି। ହଁ। ହେ ମାମୁଁ ଆଇ ଅଜା ଦେବେ 2000 ଟଙ୍କା। ହଁ, ହଁ। ଆର୍ ତାର ବାପା ଘର ବାଟୁନ ଆଇ ଅଜା ଦେବେ 2000। ଦୁଇ ଦୁଇ 4000। 4000। ସମଧି ସମଧି, ସମଧି ସମଧି ଯୋଡ଼ି ହିଅ। ଏବେ ବାବୁ ଯେତେବେଲେ ବଡ଼ ନାଇଁ ହେଇଯିବା କେ, ହଏ ତ। ମାମୁଁ ନନା ଘରନୁ ତେଲ ହଳଦୀ ନାଇଁ ଆନବାର ପର୍ଯ୍ୟନ୍ତ ଗନସି ନି ପାରନ୍। ଏବେ ମାମୁଁ ନନା ହୁସିଆର। ନା, ନା। ନା, ନା। ଏବେ ମାମୁଁ ନନା ହୁସିଆର। ଏଟା ଗାଡ଼ି ଆନୁଛେ ଲଦି ନେବା ଲାଗି। ଇ ବାହାଲେ ବୁନିଲୁ ଚନା। ଇ ବାହାଲେ ବୁନିଲୁ ଚନା, ଯେତେ ଅଛ ବାବୁର ସତେ ହୋ ମାମୁଆ ନନା। ଇ ତୁମର ଭଞ୍ଜା, ଇ ତୁମର ଭଞ୍ଜା, ଇ ତୁମର ଭଞ୍ଜା ପଡ଼ିଛେ ଗହନା ଗୋ ମାମୁଆ ନନା। ତମକୁ 1000 ଟଙ୍କା ଜରିମାନା ଗୋ ମାମୁଆ ନନା। ମାମୁଁ ନନା। ହଜାରେ ହେଇକରି। ଦୁଇଟା ମାମୁଁ ନନା ଥିସନ୍। ପୁରା ମାମୁଁ ନନା ଅଛନ୍। ବେଲେ ବାବୁର ବୁଆ ବାଟର ଗୁଟା ଯେନ୍ଟା ବୁଆର ବହେନ, ସେ ନନା। ସେଟା ନନା କହେସନ୍। ଆର୍ ମା ବାଟର ଯେନ୍ ଭାଇର କନ୍ୟା, ମାଇ ମାମୁଁ କହେସନ୍। ମାମୁଁ ମାଇ। ମାମୁଁ ମାଇ ବି ଆସବେ, ନନା ମାମୁଁ ବି ଆସବେ, ଯେତେ ଯେତେ ଜଣ ଅଛନ୍। ସମସ୍ତେ ହେବ। ଏବେ ବାବୁକେ ଯେନ୍ ଆଡୁ ଆସଲେ ବି ଠୁଣିକେ ଧରିକରି ଚୁମା ଦେବେ, କେନ୍ ଜାନିଛ? ବଡୁ ବଡ ମା। ତାଙ୍କର ବଡୁ ବଡ ମା। ଇ ଗଡ଼ିଆ ଉପରେ ଗଡୁ। ଗଡ଼ିଆ ଉପରେ ଗଡୁ। ଯେତେ ଅଛ ବାବୁର ବଡ ମା ଆର୍ ବଡୁ, ଯେତେ ଅଛ ବାବୁର ବଡ ମା ଆର୍ ବଡୁ। ବାବୁର ନାମେ 500 ଟଙ୍କା ପଡୁ ରେ ଚପରାଟି। ଏ ଗଞ୍ଜା କୁକୁର ହେଲାଣି ରେ ଚପରାଟି। ମାଇ ଗୋ, ଏବେ ବବା ବଡ଼ମା କେତେ ଟଙ୍କା ଆନବେ ଜାନିଛ? ବାବୁର ମଶା ମାସିକେ ଟିକେ ଡାକ। ମାମୁଁ ଘର ବାଟୁ ଆସିଛନ୍, ତାର ମଉସା ମାଉସୀ ସମସ୍ତେ ଆସିଛନ୍। ଓଇ। ମଉସା ମାଉସୀ ବି ଅଛନ୍। ଏ ବା, କେତେ ନି କେତେ ମଉସା ମାଉସୀ। ଆହା, ଡଙ୍ଗର ଚଢ଼ିଲି, ପର୍ବତ ଚଢ଼ିଲି, ମାରିଲି କରଲା ବାଉଁଶ। ଆର୍ ଆମର୍ ଆହାନ ବାଲକର ମଉସା ମାଉସୀ ତୁମେ ଯେତେ ଅଛ ଜଲଦି ଜଲଦି ଆସ। ତମେ 500 ଟଙ୍କା ଧରି ଆସ, ଆର୍ ବାଉଁଶ ଲେମା ରସ। ତମକୁ 500 ଟଙ୍କା ଧରି ଆସ, ଆର୍ ବାଉଁଶ ଲେମା ରସ। ଏ ଲେ ଲେ ଲେ। ମଉସା ମାଉସୀ ସମସ୍ତେ ଆସବେ, ବାବୁର ଯେତେଟା ଅଛନ୍। ଇହାଦେ ବାବୁର କକା କାକି। ଆହା, ବାରିରେ ବୁନିଲୁ ମକା, ଏବେ ଆସ ବାବୁ କାକି ଯେ କକା ବଉଲ ଲୋ। ବଉଲ ଲୋ, ନାଇଁ କାନ୍ଦ ଲୋ। 500 ଟଙ୍କା ବାବୁର ନାମେ ପକା ବଉଲ ଲୋ। ବଉଲ ଲୋ। କିଏ କିଏ ଗଲେ? ମାମୁଁ ମାଇଁ ଗଲେ, ନନା ମାମୁଁ। ସମସ୍ତେ ଗଲେ, ଖାଲି ଦଦା ବୋହୁ ଅଛନ୍ ଖାଲି। ଆହା, ବାରିରେ ଫଳିଲା ଲାଉ, ଏବେ ଆସ ବାବୁ ଦଦାର ବୋହୁ ବଉଲ ଲୋ। ବଉଲ ଲୋ, ବଉଲ ଲୋ, ନାଇଁ କାନ୍ଦ ଲୋ। 500 ଟଙ୍କା ବାବୁର ନାମେ ହଉ ବଉଲ ଲୋ। ସମସ୍ତେ ଆସ, ଇହାଦେ ସମସ୍ତଙ୍କୁ ଡାକି ସାରିନୁ। ହଁ, ଡେରି କର। ଡେରି ଆରୁ ନାଇଁ କର। ଡେରି ଆଉ ନାଇଁ କର, ବେଗ ବେଗ ଏଇ ନିଅ କୁମର ଗୋ। ଆମକୁ ଯିବାର ଅଛେ ଖଡ଼ିଆର ମୋର୍ ଧନ ରେ। ଦେଇଥିଲେ ନିଶ୍ଚୟ ପାଇବା ମାନେ ଗୋ। ଦେଇଥିଲେ। ଓ, ଦେଖ, ଭିତରକେ ଆସନି ବଡ଼ ମାଛ ନାଚବ। ଭିତରକେ ଚନେ ଆସ ନାଚବ। ନାଚବ। ଆମର ଯେନ୍ କି ଆମର ଆହାନ ବାଲକର ତାଙ୍କର ବଡ଼ି ବଡ଼ ମା ସମ୍ମାନ ରକ୍ଷା କରି କରି ତାଙ୍କର ପୁଅ, ତାର ବାପାର ମାର ମା। ଜାନଲି ନା ବଡ଼ି ମା ବଏଲ ଯେ, ଏ ତମର ନାତିର ପୁଅ ଏଇଟା, ବୋଲେ ତୁମେ ବଡ଼ ମା। ତ କେତେ ବର୍ଷ ହେଲା ନା ତମକୁ? କେତେ ବର୍ଷ? 80 ହେବାନ ଗୋ। 80? ହଁ। ଦେଖିନି ନା ବଡ଼ ପୁଅ। ହଁ। କେତେ ଟଙ୍କା ଦରମା ପାଉଛ? ନି ପାବାର, 1000 ପାଏସି ନ ଗୋ ମା। ଏ ମା, 3500, ଏବେ ତମକେ ଆପ୍ଲିକେସନ କରାଯିବା, 3500 ମିଲବା। ଓଏ ଗୋ ମା, 1000 ପାଏସନ୍। ଆମର ବେଞ୍ଜାରେନ ଦଣ୍ଡ ନୃତ୍ୟ ତରଫରୁ ଆମର ଓଡ଼ିଶା ସରକାର ମୋହନ ବାବୁକେ ବିଶେଷ ବିଶେଷ ଅନୁରୋଧ ଯେ ବଡ଼ମାକେ ଇହାଦେ 80-90 ବର୍ଷ ହେଲାନ, 3500 କମ ସେ କମ ପାଇବାର କଥା। ଆମର ୟୁଟ୍ୟୁବ ମାଧ୍ୟମରେ ମୋହନ ସରକାରକୁ ଟିକେ ଆବେଦନ କରାଯାଉଛି। ହଁ। ଦେଇଥିଲେ ନିଶ୍ଚୟ ପାଇମା ମାନେ ଗୋ, ଦେଇଥିଲେ ମଧ୍ୟେ ଅଛି ରହି ମାମାନେ ଗୋ। ଇହାଦେ ଯେତେ ଲୋକ୍ ଡାକିଛୁ, ସମସ୍ତେ ଗୁଟେ ଗୁଟେ କରି ଧାଇଁ ଆସ ମୋର୍ ପାସ୍କେ। ଆସ। ବାବୁ କାନ୍ଦୁଛେ। ହଁ, ନାଇଁ କାନ୍ଦବା। ନାଇଁ ଆସେ ତାଲ୍, ତାର୍ ମା ବୁଆ ଆସବେ, ନନା ମାଉଁ ସବେ ନୋଟ ଦେଲେ ତ ଭୋଟ ମିଲବା। ସମସ୍ତେ ଆସ, ଦାନ ଦକ୍ଷିଣା କରି ନେଇକରି ଯିବ। ନାଇଁ କାନ୍ଦ। दीवानी दीवानी दीवानी। ଜଲଦି ଜଲଦି ଆସ ଗୋ, ବାବୁ କାନ୍ଦୁଛେ। ବାବୁ କାନ୍ଦୁଛେ। ଆସ। दिल ना दिया। ହଁ, ବାବୁର ଦାଦି ନାଇଁ କେ ତୁମେ? ବାବୁର ଦାଦି ତ? ଜେଜେ ବାପା। ଆଚ୍ଛା, କେତେ ଟଙ୍କା ତୁମର ନାତିକେ ଦେଇ ପାରବ, ଦିଅ ତ। ମା। ତାଙ୍କର ଜେଜେ ବାପା 200 ଟଙ୍କା ପ୍ରଦାନ କରିଛନ୍। ଧରେ, ଧରେ ତ। ତାଙ୍କର ଜେଜେ ବାପାଙ୍କର ସଦା ସର୍ବଦା ସେଇ ରାଧାକୃଷ୍ଣ ମଙ୍ଗଳମୟ କରନ୍ତୁ ଏକବାର। ଇଆଡ଼େ ଆସ। ମା ବାପା ପଛେ। ତୁମେ ସମଧି କହେସ, କେତେ ଟଙ୍କା ତମର ନାତିକେ ଆନି ଦେଇଛ? ଇୟୋ, କାଏଁ ଝୁଲୁଛ? ନିକାଲ, ନିକାଲ। ତୁମର ନାତିକେ ନାଇଁ ଦିଅ କେଁ? ନିକାଲ, ଯ। ଏନେ ବସିଥିବ, ଯ। ତୁମର ଲିଷ୍ଟ ନାଇଁ ନ, ଯ। ନନା ମାମୁଁ ଆସ, ମଉସୀ ମା ଆସ, ସମସ୍ତେ ଆସ, ଆମେ ଚିହ୍ନି ତ ଥିମୁ ନା ଗୋ। କାଏଁ ଲାଗ୍ସ? ତାଙ୍କର ଜେଜେମା 200 ଟଙ୍କା ପ୍ରଦାନ କଲେ। କାଏଁ ଲାଗ୍ସ? ଦିଆ ହେଲା ନା କି ନାଇଁ? ନନୀକେ ଦିଆ ହେବା ଏନ୍ତା। ତାଙ୍କର ମାମୁଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ, ବୋଲ ଆନନ୍ଦେ ଏକବାର। ହରି ବୋଲ। ଆଉ ମଉସା ମାଉସୀ ସମସ୍ତେ, ବଡୁ ବଡ ମା, କକା କାକି ସମସ୍ତେ ଆସ। ତୁମେ ସେ ବୁଢ଼ୀ ବଡ ମା ସିନା, ତାର ଧାଙ୍ଗରୀ ବଡ ମା ନି ଅଛନ୍ କେ, ଆମର ଦାଦା ତାଙ୍କର ବଡ, ହେଁ? ବୋଲେନ। ଆଚ୍ଛା, ମଉସା ମାଉସୀ, ମଉସା ମାଉସୀ କେନ୍ ଗଲେ? ବାଲ୍ କାଏଁ ଯେ ଝଡ଼ି ଗଲା ଗୋ ତୁମେ? ହଁ, ଠିକ୍ ଅଛେ, ଇହାଦେ ମା ବାପା ଆସ। ତାଙ୍କର ମା ବାପା 500 ଟଙ୍କା ପ୍ରଦାନ କଲେ। ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଲକ୍ଷ୍ମୀ ଠାକୁରାଣୀ ସଦା ସର୍ବଦା ତାଙ୍କ ଗୃହରେ ବିରାଜମାନ କରିଥାନ୍ତୁ, ବୋଲ ଆନନ୍ଦେ ଏକବାର। ଏ ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ମା ସରସ୍ୱତୀ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ତାଙ୍କ ଗୃହରେ ଧନଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହଉ ଏକବାର। ତାଙ୍କର ସପରିବାର ମଙ୍ଗଳ ହଉ ଏକବାର। ତାଙ୍କର ନନା ମାମୁଁ କକା କାକି ସମସ୍ତଙ୍କର ସପରିବାର ମଙ୍ଗଳମୟ ହଉ ଏକବାର।